መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅበለት እብ ወክድ ስቱድዮና አክል ሕሳ ሰማን ገብአ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር። እት አቅሊም ምግብ እብ ፍዲት እግል ልሸነክ ለቀድር ሕማማት ሰዓ ወሰዕ መጤት ሐን መራቀበት አታ። ዲብ እዳረት ደዋይሕ ገድገድ ኬወ ሕፍዘት ማይ ወትርበት ልሰርገል ሀላ። እት አቅሊም ግብለት እግል ዳፍዖት ገሽለት ኮሮና ቫይረስ ለሰዴ ወራታት ልሰርገል ሀላ። ዲብ ቅብለት ማሊ ዲባ ሀላ መዓስከር ዴሽ ሕፍዝ ሰላም መነዘመት መጅልስ ቅራን ህጁም ገብአ። ሸርከት በትሮል ቶታል ዲብ ቅብለት ሞዛምቢክ ወድዮ ለጸንሐት ተዕዲን ጋዝ አብጠረቶ። ቻይና ወአንፋር ድወል ተጃምዕ ግብለት ምፍጋር ጸሓይ ኤስያ በለት አስያን ዕላቀተን ለአተርዳ። ዲብ ተፋሲሉ እግል ንትዓዴ። እት አቅሊም ምግብ እብ ፍዲት እግል ልሸነክ ለቀድር ሕማማት ሰዓ ወሰዕ መተይት ሐን መራቀበት ክም አታ ሸርሐ። ተፋሲሉ ምን ዓሽ ዑስማን። እት አቅሊም ምግብ እብ ፍዲት እግል ልሸነክ ለቀድር ሕማማት ሰዓ ወሰዕ መዳይት ሐን መራቀበት ክምሰል አተ ፈሬዕ ውዛረት ዓፍየት ሸርሐ። እተ ፈሬዕ ወኪል ውሕደት ዓፍየት ዓይላት ወመዓያ አሰይድ በረከት አርአያ እግል ኤሪና ዲብ ሀበየ ሐብሬ፣ ዲብ መደት ንእሽ ለአመጽእ ምስክነ ወሞት ዲብ ባሕ እግል ልትከሬ ወፍዲት ዲብ ደነግል ህዬ ዝያድ 95 ምእታይት እግል ትብጻሕ ዲብ ወቀሎት ፈህም ለረከዘ ጅህድ ወዴ ክም ሀላ አብርሃ። ከም ፍገሪቱ ህዬ ዲባ ልትሀየብ 12 ጅንስ ፍዲት እት ሰነት 2020 ናይ 3.5 ምእታይት ዐቦት ክም ሰጀላ፣ ድድ ቲታኖስ ፍዲት ለነስአ ዐመሲ ዕልበን እብ 2.5 ምእታይት ክም ወሰካ፣ 99.5 ምእታይት ምን ዓሉቅ ህዬ ድድ ቲታኖስ ምና ፈዳእያ ዐመሲ ክም ወለደው አፍሀማ። ዲብ አቅሊም ምግብ ቅያስ ከደማት ውላደት ዲብ መአሰሳት ዓፍየት እብ 80 ምእታይት ክም ትወቀላ ለሐበራ መመቅርሓይ በራምጅ ወሊድ አሰይድ ሕሩይ ወልደሚካኤል፣ ፈድለ ገብእ ለሀላ አትፋዝዖት ትሉሉይ ከደማት ውላደት ዲብ መአሰሳት ዓፍየት ምስል ናይ ሰነት 2019 ዲብ ልትርኤ እብ 10 ምእታይት ክምሰል ዐባ አትአመራ። መመቅርሓይት ሽቁል በራምጅ መታብዐት ዓፍየት ሲስተር ለተብርሃን ዐንደመስቀል እብ ጀሀታ፣ ለበርናምጅ ክል ሰነት ምስል ዓም ወራታት ዓፍየት ወተዕሊም እበ ገይስ አግቡይ ልሰርገል ክም ጸንሐ እንደ ሐበረት፣ ዮም ዓመት ምስል መተአንባት ባጥር ለዐላ ከደማት ተዕሊም እግል መዳፍዐት ገሽለት ኮሮና ቫይረስ፣ ሰብ ምህነት ዓፍየት ዲብ መዳርስ ክም የመመው፣ እተ ክምሰልሁመ ለበርናምጅ እግል ልትዐወት እግል ዝያድ 500 ሙደርስ ዲብ አብሳር መዳፍዐት ኮሮና ቫይረስ ለረከዘ ተእሂል ክም ተሀየበ አብርሀት። ዲብ እዳረት ደዋይሕ ገድገድ ትሰርገል ህሌት ወራታት ስካን ዲብ ሸቅየት አክረት ወአሸርዐት ሸቁ ክምሰል ህለው ሸርሐ። ለትሰርገል ህሌት ወራት ሸቅየት አክረት ወአሸርዐት ካርሮት ለከርበ ዐግም ወአስነዮት ገበይ ጋሕቴላ ሸዕብ ከምክም። ስካን እግል ኤሪና ተሀበው ሐብሬ ዮም ዓመት ሰደይት ማሽነሪ ሰበት ኢረክበው ለበዝሐ ምን አውለት ለደንን ወሓይዝ ዲብ በሐር ክምሰል ጌሰ። እሊ ህኒ እተይ መናበረቶም እደ ክምሰል ገብአት እቱ እንደ ሐበረው፣ ዮም ለሔሰ እተይ እግል ልርከቦ መትነዘሞም እንዳ ደቀበው ከድሞ ክም ሀለው ሸርሐው። እት እዳረት ደዋይሕ 350 ሄክታር ለአሰቴ ዐግም እብ ኬዋ ሸዐብ ሰኒ ዲብ ሀላ፣ እት አርድ ሐረሴኒ አክርት ወዘበይር ብዙሕ ልሻቄ ክም ሀላ ወኪል ኤሬና ሐበራ። እምበል እሊ ዲብ እዳረት ደዋይሕ ሸዕብ መንሸብ፣ ቲሉክ ወቂሮ ወወድኢሎ አቅረት ጋብል ዐለ ድዋራት ለትካረር ዲብ ሀላ፣ ምን ገለብ እስክ ወግሬት ለተአቴ ገበይ ረድምየት ክምሰል ሰኔት ለበጽሐተነ ሐብሬ ተአፍህም። ዲብ አቅሊም ግብለት ምስል መትአንባት መዳርስ እግል ዳፍዖት ገሽለት ኮሮና ቫይረስ ለሰደ ወራታት ልሰርገል ሀላ። ዲብ አቅሊም ግብለት ምስል መትአንባትላ ክደማት ተዕሊም ወሐል መዋሰላት ዲብ ዳፍዖት ገሽለት ኮሮና ቫይረስ ለረከዘ ወራታት እስክ እላ ሰኒ ለአተላለ ክም ሀላ እብ ተውሳክ ሸርሐ። እብ አሳስ እሊ ውዛረት ተዕሊም ምን ምዴርያት ሰንዓፈ፣ ደቃይሕ፣ ሰገነይቲ፣ ጸሮና፣ ማይ ዓይኒ ወደቅምሐረ እግል ለመጽኡ መስኡሊን ተዕሊም፣ እዳረት ወውዛረት ዓፍየት ዲብ ደቅምሐረ ተወዴቶ ህድግ ምስል ዐመልየት ደሪስ ወአድረሶት እባ ገይስ እግል ልግበእ ለቡ መትደጋግ፣ ክምሰሉመ ሜርሐት ላቶም ሙደርሲን ወብዕዳም ለከስሶም ጀሃት እብ ፋይሕ ሀድገት። መስኡለት ተዕሊም ምዴርየት ደቅምሐረ ሙደርሰት ርግቤ ክፍሌ ዲብ ሀበተ ሐብሬ፣ ለለትሐዘ መትደጋግ እግል ልግበእ ክምሰሉመ መዳርስ፣ ምጅተማዕ፣ እዳራት ወውዛረት ዓፍየት ሕበር እግል ልክደሞ ሐብሬ እግል ልትባደሎ ክምሰል ወጅብ ወደሐት። እሊ ክእነ ዲብ እንቱ፣ ሸባብ ምዲርየት ደቀምሐረ ምስል እዳረት ምዲርየት ወእስብዳልየት ደቀምሐረ እንዴ ተዓወነው፣ ምስል መትአንባት ባጥር ለጸንሐ ክደማት ተዕሊም ወሐል ክደማት መዋሰላት፣ ፈዓልየት ሽሩጣት መዳፍዐት ኮቪድ 19 እንዴ ተአከደ እግል ልትከረዕ ከድሞ ህለው። ለትሰርገለ ህሌት ወራት ዲብ አዳም ብዝሔ እግል ልጃመዕ እቱ ለቀድር ድዋራት፣ መታብዐት መትራየም ማሕበራይ ወአከዶት መትነፋዕት ዕማም ከምክም። ለሸባብ እብ ተውሳክ ክል ሳምን እስብዳልየት ምዲርየት ደቀምሐረ ዲብ ወራት ነዳፈት ክምሰል ሰርግሎ ወኪል ኤሬና ሐበራ። እት መዲነት ከረን ምህነት ነሲጅ፣ ግርመት ጭገር ወብዕድ ተእሂል ለነስኡ 80 መዋጥኒን ደሐረው። መደት ስስ ወሬሕ ዲብ አተላላ ናይ ነሲጅ ተእሂል ለሻረከየ አንፋር ማሕበር ብድሆ ኤሪትርያ፣ ማሕበር ክምሰል መበገሲ ሰለስ ወሬሕ ለሸቅየን ለሀላ አግዳድ እብ ለሀለ ሂበን ዲብ ሀላ ናይ ስስ ወሬሕ ክራይ ቤት ክምሰል ከርዐ እግለን ተሐበራ። እምበል እሊ፣ ፈሬዕ ማሕበር ወጠን ሸባባት ወደረሰ ኤሪትርያ አቅሊም ዐንሰበ መደት አርበዕ ወሬሕ ግርመት ጭገር ለአድረሰየን 49 አንሳት አድሐራ። ሕድ እበ ሸቢህ ፈደሬሽን ኩረት እግር አቅሊም ዐንሰበ፣ ፈደሬሽን ኩረት እግር ምዲርየት አስማጥ ለሻረከው እቱ ናይላ ደርሶ ተእሂል ናይ ሕካም ሐቴ አንሰይት ለብቶም እግል 16 ሻብ ተእሂል ሀባ። እብ ናይ ለመድ አሽቃል ብስር እዴ ለሸቁ መዋጥኒን ዲብ ሕፍዘት ዓዳት ወህውየት ለቦም ቱ ዶር እብ ቀሎ ቀሎ ሰበት ኢልትርኤ አትናያት እግል ልግበእ እግሎም ስካን መዲነት ስነይ ጠልበው። ለመዋጥኒን እሊ ረአይ እሊ ለሀበው፣ ዲባ መዲነት ሐድ 50 ሰነት ዲብ አሽቃል ከላት ለሸቄ ወድ 77 ሰነት አሰይድ ዐሊ ዑስማን ለሰርገለዩ ወራት እንዴ ዘክረው ቶም። አሰይድ ዐሊ እበ ለትፈናተ አሽቃል አዝያር፣ ጃፓን፣ ናይ ለመድ ምጅዳ፣ መክረይ ፊዮሪ ወብዕድ እንዴ ሸቀ ለነብር ዲብ ገብእ አሽቃሉ፣ ዓዳት ወህውየት ኤሪትርያ እግል ልርኤ ከድም ክም ሀለ አከደ። እት መዲነት ስነይ እብ ዌድየ ስን ለዳላ ሔልፈት ገበይ ወጋሸ ለሰቱ ምኑ አዝያር ማይ እቱ ለሻቄው ክምሰልቱ እንዴ ሐበረው ለረአይ ለሀበው፣ ፍግሪ ሽቅሉ ምን ስነይ ወኬን አስክ መደይን ሃይኮታ፣ ግሉጅ ወብዕድ መደይን ወሽብህ መደይን ወደገጊት ክምሰል በጽሐ ሸርሐው። ምህነት ክምሰል ፈትያ እንዴ ሸርሐ አሰይድ ዐሊ፣ መጋድዕድ አሳሲ አላት ሐር ረክብ ዲብ ሀላ ሸባብ እግል ለሐልፈ እብ ዋጅብ እግል ልትናፈዕ እቡ ወእግል ልውረሶ አትፋቀዳ። አኮለ መትዐደይቴኒ አክባር ካርጅ። ማሌ ዮም 2 ወርሕ 4 ዲብ ቅብለት ማሊ ዲብ ሀላ መዐስከር ዴሽ ሕፍዘት ሰላም መነዘመት ምጅልስ ቅራን እበ ገብአ ህጁም አርበዕ ምን አንፋር ዴሽ ሕፍዘት ሰላም ክምሰል ቀተለው ዔማታት አክባር ሸርሐ። ጅንስያት ለአረይ ምንማ ኢሸርሐት ለበዝሐው ምና ዲብ መዐስከር ለዐለው ዐሳክር ጫድ ክምሰልቶም ልትሀደግ ሀላ። መስኡልያት ለህጁም ለረፍዐት ክምሰል አለቡ፣ ምናተ መትአታታይ ካርጅ ዲብ መንጠቀት ምውዳቅ ጸሓይ አፍሪቃ እንዴ ተሐረሸው ለልትሐረኮ ስልሓም እግል ልግብኦ ክምሰል ቀድሮ ልትሐበር። እብ ፈረንሳ ለልትመራሕ ዴሽ ሕፍዝ ሰላም መነዘመት መጅልስ ቅራን፣ አምን ማሊ እግል ለአስኔ እበ ልብል ሀደፍ አላፍ ዐሳክር እት ፍሩር ምንመ ሀላ፣ ለዴሽ ምን ርሑ እግል ልዳፌዕ ክምሰል ኢቀድራ ምን ቅሩብ ለደልዎ መተቅብለት ሸርሖ። ለምን ሰነት 2012 ዲብ በዐድ ፍሩር ለሀላ ወቀደም እላ ብዝሓም ምን አንፋሩ እብ ህጁም ለከስራ ክምሰልቱ ተቃሪር ለሐብሮ። እተ መንጠቀት ገብእ ለሀላ መትአታታይ ካርጅ ለሓለት ለኬልም ክምሰልቱ ልሸራሕ ጻንሕ ቱ። ናይ ፈረንሳ ላታ ሸሪከት ፕትሮል ቶታል ዲብ ቅብለት ሞዛምቢክ ወድዮ ለጸንሐት ተዕዲን ጋዝ እብ ሰበብ ሓለት እምን ክምሰል አብጠረቶ ምነ ባካት ለጠለቀ ከበር አከዳ። ለሸሪከት መአሰሰተ እንዴ ደብአት አንፋረ ክምሰል አፍገረት ዔማታት ዕስክርየት ሞዛምቢክ አትአመረው። ሸሪከት ቶታል ዲባ መንጠቀት ናይ ሐድ 20 ቢልዮን ዶላር ክስአት ረአስ ማል እት ብግስት ምንመ ዐለት፣ እትለ ሰነት እላ ዲብ ሸቅላ እግል ተአቅብል ለሀላ በክት ሑድ ክምሰልቱ ዔማታት አክባር ለሐብሮ። ምን 24 ወሬሕ 3 ዲብ ባካት ፍንጌ ዴሽ ሞዛምቢክ ወምስል ዳዕሽ ዕላቀት ክምሰል ቦም ለልትበህሎ ስልሓም እባ ገብእ ለሀላ ሐርብ አርዋሕ ብዝሓም ክምሰል ፋና ተቃሪር ለሐብሮ። ስልሓም ሸሪከት ቶታል ለሀሌት እታ መዲነት ፓልማ እግል ልጽበጦ ዐመልያት ዕስክርየት ወዱ ክምሰል ጸንሐው ተአመረ። ለመዲነት እግል ልብጽሖ ዲበ ሐልፈያ ሰለስ ሰነት ዲበ ገብአ ህጁማት ዝያድ 3000 ነፈር ክምሰል ቀተለው ልትሀደግ ሀላ። እብ ተጠውርላ ስልሓም ለተሻቀለት ሕኩመት ሞዛምቢክ ዲበ ባካት ዴሽ ብዙሕ ትፍርርት ክም ሀሌት ዲበ ሐልፈያ አምዔላት ክምሰል ሸርሐት ለልትፈቀድ ቱ። ቻይና ወአንፋር ድወል ተጀምዕ ግብለት ምፍጋር ጸሓይ ኤስያ በህለት ኤስያ ናይ እቅትሳድ ወዲፕሎማሲ ዕላቀተን እግል አዳቅባ ፋህማያ። ውዘራእ ለካርጅየት ድወል ማሌ ዮም 2 ወሬሕ 4 ዲብ ቻይና እተ ገብአ ህድግ፣ ፍንጌ ድወሎም ገብእ ለጸንሐ መትባዳል ተጃረት እግል ልዕቤ እግል ልትከደም ክምሰልቱ አትአመረው። እምበል እሊ ለውዘራእ ድወሎም አምንላ መንጠቀት እግል ለአድምና ክምሰል ከድመ ክምሰል ፋሀመው ሸረሐ። ለድወል ዲብ ሀወኖት ገሽለት ኮሮና ቫይረስ ወመዓወነተን እግል አዳቅባ ክምሰልተን አትአመራያ። አንፋር ድወል ኤስያ ዲብ አዳቀቦት እቅትሳድ ወአምን መንጠቀት ኤስያ ምህም ዶር እግል ልቀድማ ክምሰል ቀድረ ለደምን ቻይና ተሐብር። ዲብ ሰነት 1967 ለተአሰሰት መነዘመት መንጠቀት ኤስያን ሲንጋፑር፣ ማሌዝያ፣ ኢንዶኔዝያ፣ ፊሊፒንስ፣ ታይላንድ፣ ኮምቦድያ፣ ቪየትናም፣ ሚያንማር፣ ብሩናይ ወላኦስ ከምክም። እግል እለ ሰዓት ዱሉይ ለዐለ አክባር ትግረይት እትላ ታምም ሀላ።